ବାବା। ସେମାନେ ପରା ଗଉର ଲୋକ୍। ହଁ। ସେମାନେ ତାକର ବାଡ଼ି ଧରିଛନ୍। ହଁ। ସେ ବାଡ଼ିର ବର୍ଣ୍ଣ ଟିକେ କହେବେ ସେନେ ନାଇଁ କେଁ? ହଁ। ଇଟା କାଏଁ ବାଡ଼ି ଏ? ତମେ କେନୁ ପାଇଥିଲ? ଆର୍ ସେ ବାଡ଼ିର କାମ କାଣା? ତମେ ପରେ ଗଉର ଲୋକ୍ କେତେ ଛାନ୍ଦେ ହେ ବାଡ଼ିକେ ଖେଲସ ଯେ କହ। ମରିଗଲି ରେ ବୁଆ। ନା ହେଲେ କେନ୍ତା କରି ଜାନବେ ଲୋ? ନା ହେଲେ ଲୋକ୍ କେନ୍ତା କରି ଜାନବେ? ହଁ, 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 ତାପରେ ଯେ ଜାନବେ ନାଇଁ କେଁ? ତାପରେ ଯାକର ଜାନବେ, ଜାନିଛ କି ନି? ହେଲା ମୋର୍ ରାନୀ, ହେଲା ମୋର୍ ଗେଲେଇ, ଆଜ୍ଞା। ଆଜିକା ତ ଜାନିଛ, ଇଟା ପ୍ରକୃତରେ ସପନନାଗ ପାର୍ଟି ଏ। ହଁ। ସେ ମା ଘରକେ ତ ହସ୍ପିଟାଲ ପକା ହେଇଛେ ଜାନିଛ। ସତ୍ କଥା। ତାଙ୍କର ଦେହ ଅସୁସ୍ଥ। ତାମାନେ ବି ଡେପୁଟେସନରେ ଆଇଛନ୍। ଆହା, ନାଇଁ ଚିହ୍ନି ପାରଲ? ନାଇଁ। ଆଗୋ ଆଦିଙ୍କର ଜରୁ ସିନ୍ଦୁର ଜାତ, ପ୍ରଜାପତି ପାଗୁଡ଼ି ଦେଲେ ତ, ଅଶ୍ୱିନୀ କୁମାର ଦେଲେ ଟିଜରି, ବୃହସ୍ପତି ତାକୁ ଥିଲେ ତିଆରି, ବ୍ରହ୍ମା ନୃସିଂହକୁ ଦେଲେ, ଆରେ ହି ପାଅ ଗୋଟି ମୋର ଜଗତେ ବିଖ୍ୟାତ। ବାନ୍ଧିଲୁ ସର୍ପକ ପାଲେ ଗୋ ରାଧିକେ, ବାନ୍ଧିଲୁ ସର୍ପକ ଉଡ଼େ। ଦେଖ ତ, ଆଗୋ ରସ କଦମ୍ବ ବୃକ୍ଷକୁ ଲାଗି, ମହାକେନ୍ଦୁ ବୃକ୍ଷ ଥିଲା ତି ଜାଗି, କୃଷ୍ଣ ପରି ତାହା ଦିଶେ ଶୋଭନ, ଗୋପାଲେ ତାକୁ କଲେ ସେବନ, ପୂଜା ଆରାଧନା କଲେ, ଆଗୋ ଶ୍ରୀ ସମଲେ ଗୋ ବୋଲି ନାମ ଦେଇ, 32 ଛାନ୍ଦେ ଖେଲିଲେ ସେ ଗଉଡ଼େ, ପୂଜା ଆରାଧନା କଲେ। ହଏ ଗୋ ରାଧା, ଇ ବାଡ଼ି ଲମ୍ବା ଥିଲା 90 ଆଙ୍ଗୁଳ। ଏଥିରେ ଅଛେ ସାତଟା ଗାଁଠ ଅଛେ, ଏଥିରେ ଅଛେ ପାଞ୍ଚଟା ଗୁଣ ଅଛେ। 16 16 32 ଛାନ୍ଦରେ ଗୋଡ଼େ ବାଡ଼ି ଖେଲସୁ। ଶ୍ରେଷ୍ଠ ଦେବତା ହେଲେ ଶ୍ରୀ ସମଲେଇ। ଆଗୋ ଶୁଣ ଗୋ ମୋର ଜାତି ଗୁତର ଗୋ ମୋର ଗଲାର ହାର। ଆଗୋ ବ୍ରହ୍ମାଙ୍କର ନାତି ଗୋ ଅଞ୍ଜନାର ସୂତି। ଆର୍ ହାତେ ଧରିଛେ ଗୋ ମୁଇଁ କେନ୍ଦୁ ପାହାର। ଶୁଣ ଗୋ ମୋର ଗଲାର ହାର। ଆଗୋ ସୁନାଧର ରୂପାଧର ଏ ଦୁଇ ଭାଇ, ଆଗୋ ସୁନାଧର ରୂପାଧର ଏ ଦୁଇ ଭାଇ, ବୃନ୍ଦାବନ ଯାଇ ବାଡ଼ି କାଟଇ, ଆର୍ ସୁନାଧର ବାଡ଼ି ମୋର କଲେ ପ୍ରଚାର, ଶୁଣ ଗୋ ମୋର ଗଲାର ହାର। ଆଗୋ ଶ୍ରୀ ସତ୍ୟ ଯୁଗର ଶୁଣ କାହାଣୀ। କହ, କହ। କ୍ଷୀର ସମୁଦ୍ରେ ବାଡ଼ି ଥିଲା ଟିପୁଣୀ। ଆହା। ଆଗୋ ତ୍ରେତାରେ ଲଙ୍କା ଭୁବନ, ଆର୍ ଦ୍ୱାପର ଯୁଗରେ ସେ ଗନ୍ଧମାର୍ଦ୍ଦନ। ଦେଇଥିଲେ ଗୋବର୍ଦ୍ଧନ ଗୋ ସଜନୀ, ଏ ତେଣୁ କଲିରେ ଗଉଡ଼େ ଧଇଲୁ ଜାଣ। ଆଗୋ ରାଧା, ହେଲା କାଁ ବୋଇଲି ମୋର୍ ସୁନା, ମୋର୍ ଫୁଲେଇ? ଯେ ନନୀ, ହେଲା ବେଲେ ଲାଗୁଛେ ତମକେ। ଏଇଟା ହେଲା। ମା, କାଣା କେ ହେଇଛେ? ହେଲା କାଁ ବୋଲୁଛନ୍ ଯେ? ନା ଗୋ ଦାଦା। ବାବା। ମୁଇଁ ଗୁଟେ ପଚରାମି ବୋଲୁଛେଁ। ତୁଇ କାଣା ପଚରାବୁ, ଚରକନେ ପିଟମି ପଚରା। ହେଟା କା ଚରକନେ ପିଟମି ବୋଲବାରଟା ହେଲା? ଯେ ମାମୁ ଗୋ। ବାବା। ମୋର୍ ବୋହୁ ସାଙ୍ଗେ ମୁଇଁ ବି ତ ଅଛେଁ ଗୋ। ହଁ, ହଁ। ମୋର୍ ବୋହୁ ସପୋର୍ଟ ନେମି, କାହାର ସପୋର୍ଟ ନେମି କହ ତ? ସତ୍ କଥା, ସତ୍ କଥା। ଦଦା ଗୋ। ଓ ଗୋ। ହେ ଲଙ୍କାଗଡ଼ କେ କିଏ ବାନ୍ଧିଥିଲା? କିଏ ବାନ୍ଧିଥିଲା ବୋଲ? ହଁ, ହେଟା। ଆର୍ କାହାର ସାପରେ ଧ୍ୱଂସ ହେଲା ଟିକେ କହ ତ। ଏ ହୋ। କେନ୍ତା କରି ଧ୍ୱଂସ ହେଲା ଟିକେ କହିଦେବୁ ବୋଲେ, ମୋର୍ ବୋହୁ ବିଶ୍ୱାସ କରବେ। ଓ ହେନ୍ତା, ଲଙ୍କାଗଡ଼ କେ କିଏ ବନେଇଥିଲା, କେନ୍ତା କରି ଧ୍ୱଂସ ହେଲା? ଯେ ମୋର୍ କାଁ କଲା? କିଏ ବନାଲା, କେନ୍ତା କରି ଧ୍ୱଂସ ହେଲା? ହଏ, ହଏ, ଆଜ୍ଞା। ଆରେ ଆମେ ଇଣ୍ଡିଆ ଅରିଜିନାଲ, ହେ ତୁମେ ପାକିସ୍ତାନ ଡୁପ୍ଲିକେଟ। ହେଲା କଥା ନି କହେବୁ। ଆରେ ଗୁଟେ ଠାନେ ଭେଟ୍ ପଡ଼ି ଖେଲି ଯିମା ମେଚ୍। ଆଜ୍ କ୍ରିକେଟ ଅଛେ କାଁ ଯେ? ଆରେ ଗୁଟେ ଠାନେ ଭେଟ୍ ପଡ଼ି ଖେଲି ଯିମା ମେଚ୍। ଚାଲ୍ ଖେଲି ଯିମା ରେ। World cup match, world cup match, world cup match, world cup match, ଆମେ ଇଣ୍ଡିଆ। ବହେନ ପଚରଉଛେ, ଇ ଲଙ୍କାଗଡ଼କେ କିଏ ବନେଇଥିଲା, କାଁ ହେଲା ଯେ ଧ୍ୱଂସ ହେଲା ବୋଲୁଛେ, ନାଇଁ କେଁ? ସତ୍ କଥା ବି, କିଏ ବନାଲା, କାଁ ହେଲା ଧ୍ୱଂସ ହେଲା, ନାଇଁ କେଁ? ଆରେ ଶୁଣ କହୁଛେ ପୁରାଣର କଥା। କହ, କହ। ଆଗୋ ଶୁଣ କହୁଛେ ପୁରାଣର କଥା। ଆଗୋ ରସ, ହେ ମୋର ରସ, ଏ ମୋର ରସ, ଏ ମୋର ରସଲତା, ମୋର ରସଲତା ଭାନୁ ଦୁହିତା। ଶୁଣ କହୁଛେ ପୁରାଣର କଥା, ଶୁଣ କହୁଛେ ପୁରାଣର କଥା। ଆଗୋ ରସଲତା, ମୋର ରସଲତା ଭାନୁ ଦୁହିତା। ଦିନେ କାଣା ହେଇଛେ? ଇନ୍ଦ୍ର ଦେବ ଦେବ ସଭା କରିଥିଲେ ବାବୁ। ସେହି ସଭାରେ ସମସ୍ତେ ରୁଣ୍ଡ ହେଇଛନ୍ ଦେବତାମାନେ। ଆର୍ ସେ ଜାଗାକେ ଯାଇଛନ୍ ବିଷ୍ଣୁ, ଲକ୍ଷ୍ମୀ, ବ୍ରହ୍ମା, ସାବିତ୍ରୀ। ସେ ଜାଗାକେ ଯାଇଛନ୍ ଶିବ ବୁଢ଼ା ନାଇଁ ଯେନ, ଖାଲି ପାର୍ବତୀ ଏକଲା ଯାଇଛନ୍। ତାପରେ କେନ୍ତା ହେଇଛେ? ସେଇ ସମୟକେ କାଣା ହେଇଛେ? କେନ୍ତା ହେଇଛେ? ଲକ୍ଷ୍ମୀ କାଁ ବୋଇଲେ ଜାନିଛ? କାଁ ବୋଇଲେ? ଆମେ ଆମର୍ ବୈକୁଣ୍ଠପୁରେ ଭଲସେ ଅଛୁ। ନାଲୋ। ହ୍ୟାଲୋ, ପଲେଇ ଗଲା। ତାର 100 ପଲେଇ ଗଲା। ଆଗୋ ରାଧା, ଯେ ଯେଉଁ ସମୟକେ ଶିବ ବୁଢ଼ା କାଁ ବୋଇଲେ, ଶିବ ବୁଢ଼ା ତ ନାଇଁ ଯାଇ, ପାର୍ବତୀକେ ଡାଇଲଗ ମାରୁଛନ୍ ସାବିତ୍ରୀ ଆରୁ ଲକ୍ଷ୍ମୀ। ହଁ, ହଁ। ତାପରେ ସାବିତ୍ରୀ କାଁ ବୋଲଛନ୍ ଯେ ଆମେ ବ୍ରହ୍ମଲୋକରେ ଠିକ୍ ସେ ଅଛୁଁ। ଆଚ୍ଛା, ଆଚ୍ଛା। ଆର୍ ଇ ପାର୍ବତୀକେ ଦେଖ, ସେ ଡଙ୍ଗର ତଲେ ପର୍ବତେ ବସି ବସି ତାକର ଦିନଟା ସରିଗଲା, ଘର ବଖରେ ବି କେଭେ ନାଇଁ ବନାଲେ ବୋଇଲେ। ହଁ, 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 ହଁ। ହଏ ହୋ ଆଜ୍ଞା। ହଁ, ହଁ। ଯେତେବେଲେ ଘର ବଖରେ ବି ନାଇଁ ବନାଲେ ବୋଇଲେ, ଆଚ୍ଛା, ଆଚ୍ଛା। ପାର୍ବତୀ ମାକୁ ଟିକେ ବହୁତ ଦୁଃଖ ଲାଗଲା ବାବୁ। ହଁ, ହଁ। ସେ ସମୟକେ ଆସଲେ, ଆର୍ କାଁ ବୋଇଲେ? କାଁ ବୋଇଲେ? ଶିବ ବୁଢ଼ା କହିଲେ, ହେ ପ୍ରଭୁ, ହଁ, ହଁ। ମତେ ଆଜକା ଲକ୍ଷ୍ମୀ ଆର୍ ସାବିତ୍ରୀକୁ ଡାଇଲଗ ମାରିଲେ ପ୍ରଭୁ। ହଁ, ହଁ। ଆମେ ଆମର ବ୍ରହ୍ମଲୋକରେ ଭଲସେ ଅଛୁ ବୋଇଲେ, ହଁ, ହଁ। ବୈକୁଣ୍ଠପୁରରେ ଲକ୍ଷ୍ମୀ ଭଲସେ ଅଛୁ ବୋଇଲେ, ବାସ୍, ବାସ୍। ଆର୍ ତୁମେ ସେ ଶିବ ବୁଢ଼ାର ସାଙ୍ଗେ ସବୁଦିନ ସେ ପର୍ବତେ ଖାଲି ବସି ଅଛନ ବୋଇଲେ। ଆମର ଲାଗି ଘର ବଖରେ ନାଇଁ ବନୋ କାଁ ବୋଇଲେ ବୋଇଲେ, ହଁ, ହଁ, ହଁ। ଶିବ ବୁଢ଼ା ଏଥିଲାଗି ଚିନ୍ତା କରୁଛ କାଁ ବୋଇଲେ, ଆଗୋ ଏକ ଦିନେ ଗଙ୍ଗାଧର ଆହା ପାର୍ବତୀ ଘେନି ସଙ୍ଗର ଗୋ ଥିଲେ କୈଲାସପୁର। ଏକ ଦିନେ ଗଙ୍ଗାଧର ପାର୍ବତୀ ଘେନି ସଙ୍ଗର ଗୋ ଥିଲେ କୈଲାସପୁର। ଆର୍ ବିଶ୍ୱକର୍ମାକୁ ଡାକିଲେ, ଆର୍ ସୁନାପୁର ନିର୍ମାଣିଲେ ଗୋ ଲଙ୍କା ବୋଲି ନାମ ଦେଲେ। ଏନ୍ତା ହିସାବେ ଘର ବନ ବିଶ୍ୱକର୍ମା, ଆଗୋ ବୈକୁଣ୍ଠପୁରରୁ ହେବ ଜିତା। ଆର୍ ବୈକୁଣ୍ଠପୁରରୁ ହେବ ଜିତା ଗୋ, ରସଲତା ରେ ମୋ, ରସଲତା ଗୋ ମୋ, ରସଲତା ଗୋ ମୋର୍ ଭାନୁ ଦୁହିତା। ଏନ୍ତା ଚକ୍ ଚକ୍ ମଗବ, ଏନ୍ତା ହିସାବେ ଘରଟେ ବନ ଯେ ବୋଲି। ହଁ। ଆଗୋ ସପ୍ତ ସିନ୍ଧୁ ମଧ୍ୟେ ସାର, ଆଗୋ ଶୋଭା ପାଏ ଲଙ୍କାପୁର ଗୋ, ଶୋଭା ପାଏ ଲଙ୍କାପୁର। ଆର୍ ସପ୍ତ ସିନ୍ଧୁ ମଧ୍ୟେ ସାର, ଶୋଭା ପାଏ ଲଙ୍କାପୁର ଗୋ, ଶୋଭା ପାଏ ଲଙ୍କାପୁର। ଆର୍ ବୈକୁଣ୍ଠପୁରରୁ ହେବ ଜିତା, ବୈକୁଣ୍ଠପୁରରୁ ହେବ ଜିତା ଗୋ, ରସଲତା ରେ ମୋ, ରସଲତା ଗୋ ମୋର୍ ଭାନୁ ଦୁହିତା। ଆଜ୍ଞା, ଘର ବନାଲେ ତ ପ୍ରତିଷ୍ଠା କରବେ ନିଶ୍ଚୟ। କରିଥିଲେ ଜାଣିଛ? ଆଗୋ ବିଶ୍ରବାକୁ ଡାକି ଆଣିଲେ, ଲଙ୍କାକୁ ପ୍ରତିଷ୍ଠା କଲେ ଗୋ, ଲଙ୍କାକୁ ପ୍ରତିଷ୍ଠା କଲେ। ଆଗୋ ବିଶ୍ରବାକୁ ଡାକି ନେଲେ, ଆଉ ଲଙ୍କାକୁ ପ୍ରତିଷ୍ଠା କଲେ ଗୋ, ଲଙ୍କାକୁ ପ୍ରତିଷ୍ଠା କଲେ। ଆର୍ ସଙ୍ଗେ ଥିଲେ ସୁମାଲିର ସୂତା, ସଙ୍ଗେ ଥିଲା ସୁମାଲିର ସୂତା ଗୋ, ରସଲତା ରେ ମୋ, ରସଲତା ଗୋ ମୋର୍ ଭାନୁ ଦୁହିତା। ଯେତେବେଲେ ଘରକେ ପ୍ରତିଷ୍ଠା କଲେ ବିଶ୍ରବା ଋଷି, ସରିଗଲା। ତାପରେ ଦାନ ମାଗ ବୋଇଲେ, କାଣା ନେବ ଯେ କହ ଋଷି ବୋଇଲେ, ଯେତେବେଲେ କାଁ ବୋଇଲେ? ଆହା, ଦାନ ମାଗ ବୋଲି ବୋଇଲେ, ଆଗୋ ବିଶ୍ରବା ଦାନ ମାଗିଲେ ଗୋ, ଆର୍ ଲଙ୍କାପୁର ଦାନ ନେଲେ। ଯେନ୍ ଘରଟେ ଆମେ ଉସତାନରେ ବନେଇଛୁଁ, ସେ ଘରକେ ଫେର୍ ସେ ବିଶ୍ରବା ଋଷି ଦାନ ମାଗଲା ବୋଇଲେ, କାଁ ବୋଇଲେ ଜାଣିଛ ପାର୍ବତୀ? ହଁ, ଆହା, ପାର୍ବତୀ ଦେଲେ କସାପ। ଆଗୋ ଲଙ୍କାରେ ଯେ ହେବ ରାଜା ତ ଗୋ, ତାହାର ବଂଶ ବୁଡ଼ିବ। ଆର୍ ଶାପ ଦେଲେ ଜଗତର ମାତା, ଶାପ ଦେଲେ ଜଗତର ମାତା ଗୋ, ରସଲତା ରେ ମୋ, ରସଲତା ଗୋ ମୋର୍ ଭାନୁ ଦୁହିତା। ଆଗୋ ଶିବ ହୋଇଲେ ମାରୁତି, ଲାଙ୍ଗୁଡ଼ ହେଲେ ପାର୍ବତୀ ଗୋ, ଲାଙ୍ଗୁଡ଼ ହେଲେ ପାର୍ବତୀ। ତ୍ରେତରେ ଜନ୍ମ ହେଲେ, ଆଗୋ ଲଙ୍କାପୁର ଧ୍ୱଂସ କଲେ ଗୋ, ଲଙ୍କାପୁର ଧ୍ୱଂସ କଲେ। ରାମାୟଣ ହୋଇଛି ରଚିତା ଗୋ, ରାମାୟଣ ହୋଇଛି ରଚିତା ରେ, ରସଲତା ଗୋ ମୋ, ରସଲତା ରେ ମୋର୍ ଭାନୁ ଦୁହିତା। ଆଗୋ ଗୀତ ଲେଖଇ ସାନନ୍ଦ, ଧ୍ୟାୟି ରାଧା କୃଷ୍ଣ ପାଦ ଗୋ, ଧ୍ୟାୟି ରାଧା କୃଷ୍ଣ ପାଦ। ଆଗୋ ରସାନନ୍ଦର ସଙ୍ଗେ ହେଲେ କଥା ଗୋ, ରସାନନ୍ଦର ସଙ୍ଗେ ହେଲେ କଥା ଗୋ, ରସଲତା ରେ ମୋ, ରସଲତା ଗୋ ମୋର୍ ଭାନୁ ଦୁହିତା। ହେଲା କାଁ ରେ ମୋର୍ ବୁହେନ୍, ମୋର୍ ଫୁଲେଇ ରାଧା? ଆଗୋ